ཡ་ཀ་ས་ལེ། ད་ང་དང་དང་གི་གུ་ཞབས་ཀྱུ་འགྲེང་བུ་ཚ་རང་ཀ་དེ་ནས་ཚར་ཏེ་ད་དེ་རིང་ཁྱེར་ཏེ་ན་དེ་ནས་ང་དང་མིང་གཞི་དེ་ནས་ཡང་ཀ་ཁ་ག་ང་གུན་ལ་དེ་ནས་ང་དང་གི་གུ་ཞབས་ཀྱུ་འགྲེང་བུ་ན་རོ་གུན་སྦྱར་ཏེ་དེ་ནས་སིལ་ཅེས་སི་འོ་ཟུག་པོ་ལབ་ཅེས་ནོག། ཀ་ས་ལེ། དེ་ནས་དེ་འོ་ཟུག་པོའི་ཀ་གཟིགས་ས་མཛད་ད་ལེ། ཀ་གི་གུ་ཀི་ཀ་གི་གུ་ཀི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 ་ཀུ་རེ་ཀེ་རེ་ཀོས་ཀོ་དང་ཟེར་ཏེ་འདུག་པ་ལེ། ཀི་ཀི་ཟེར་མཁན་པོ་ཅི་ཟེར་ཏེ་ནོག་ཟེར་ན། ཁམས་པ་གུན་དེ་ནས་ང་དང་འོ་ཟུག་རམ་འདེད་ཡ་ཆ་ཟ་ནས་དེ་ནས་མི་གུན་བསྟོད་དེ་ཆ་ཟ་ནས་ཡ་ཁྱེར་ཏེ་ན་སེམས་མེད་ན་དེ་ནས་སྤོབས་པ་ཙོགས་དེ་ཟུག་དེ་ནས་སྐྱིད་པོ་རེ་ཡོང་ཟ་ནས་ཀི་ཧི་ཧི་ཟེར་ཏེ་ཀུ་ཅོ་བཏང་ནོག་པ། འོ་དེ་བོ་ཀི་སྒྲ་ཟེར་ཏེ་ནོག་ལེ། ཀུ་རེ་ཟེར་ན་ཡངས་པ་ཟེར་ཏེ་ནོག་ལེ། ཀ་ཞབས་ཀྱུ་ཀུ་ར་འགྲེང་བུ་རེ་ཀུ་རེ་ཟེར་ན་ག་ཏོ་ཡངས་པ་ཟེར་ཏེ་ནོག། མ་ཟག་ཅོ་ཅེས་ཡངས་པ་ཅོ་ཅེས་ཀུ་རེ་མ་མཛད། ཀུ་རེ་ཞུ་ཟེར་ན་ངས་མ་ཟག་ཅོས་ཏེ་ཡིན་དགོངས་དག་ཟེར་ཏེ་ནོག་པ་ལེ། ཀུ་རེ་ཅེ། ཀེ་རེ་ཟེར་ན་ཀེ་རེ་ས་ལ་གྲོང་ངེ་ས་ལ་ལངས་སུ་འདུག་ཅེས་པོ་ལ་ཀེ་རེ་ཟེར་ནོག་པ་ལེ། ཀ་ན་རོ་ཀོ་ཀོ་ས་ཀོས། ཀ་ན་རོ་ཀོ་ཀོས་ཀོ་ཟེར་ན་ག་ཏོ་ཅི་ཞུ་རུག་ཟེར་ན་ཀོས་ཀོ་ཟེར་ན་མ་ལེ་ཟེར་ནོག། ང་དང་གདོང་མ་ལེ་ཁེ་ཡོག་པོ་ནི་མ་ལེ་མེད་ད་ལེ། འོ་དེ་འོ་ང་དང་ཚིག་སོ་མ་ཡིན་ནོག། དེ་ཚང་མ་ཀ་ནས་མེ་ཤེས་བཅུག་གེ་ལེ། མིང་ནང་དེ་ནས་ཡུ་གུན་ཚིག་གུན་དེ་ནས་ངེ་ཞ་འོ་ཟུག་ཆ་ཅེས་སི་ཕི་ཡ་དེ་བ་ལབ་སྟེ་ན་ལེ། དེ་ན་ཚོ་ལ་ཁ་གི་གུ་ཁི་འ་ཞབས་ཀྱུ་འུ་ཁྱེའུ་ཟེར་ན་ག་ཏོ་ཅི་ཟེར་འདུག་ཟེར་ན། ཁྱེའུ་ཟེར་ན་གྲི་ཆུང་ངུ་ལ་ཟེར་འདུག་གེ་ལེ། གྲི་ང་དང་སྤྱི་དོང་གཏུབ་ཅེས་བཅད་ཅེས་སི་གྲི་ཡོང་ནོག་པ། འོ་དེ་ཁ་གི་གུ་ཁི་འ་ཞབས་ཀྱུ་འུ་ཁྱེའུ་ཟེར་ཏེ་དེ་ན་ང་དང་གྲི་ཆུང་ངུ་ལ་ཞུ་རུག་ལེ། དེ་ནས་ཁ་ཞབས་ཀྱུ་ཁུ་ལ་ཞབས་ཀྱུ་ལུ་དེ་ནས་ཁ་བའི་ཀ་ཁུ་ལུ་ཨ་ལེ། དེ་ནས་ཁ་ཞབས་ཀྱུ་དང་སི་ཁུ་ལུ་གྱུར་འདུག་པ། ཁུ་ལུ་ཟེར་ན་ཅི་ཟེར་ནོག་ཟེར་ན། དེ་ནས་ར་མ་དང་དེ་ནས་ལུག་གུན་ལ་ར་མ་དང་ལུག་གུན་ནི་སྤུ་འཇམ་པོ་བོ་ལ་ནང་ཁུག་གི་སྤུ་འཇམ་པོ་བོ་ལ་ལེ་ན་ཙོགས་པོ་ལ་ཅི་ཟེར་ནོག་ཁུ་ལུ་ཟེར་འདུག་པ་ལེ། གཡག་གི་ཁུ་ལུ་དེ་ན་ཙོགས་ལ་ལུག་གི་ཁུ་ལུ་ར་མའི་ཁུ་ལུ་ཟེར་ནོག་པ་ལེ། དེ་ནས་གྱོང་པོ་བོ་ལ་དེ་ནས་ཕི་ལོག་གི་དེ་ནས་ར་འོ་ཟུག་པོ་ལ་དེ་ནས་དྲ་ཟེར་འདུག་པ། ག་ར་ད་དྲ་དུག་ཞེས་ཨ་ལེ། ད་ཁུ་ལུ། ཁེ་ཟེར་ན་ཁ་འགྲེང་བུ་ཁེ་ཟེར་ན་ཁེ་བཟང་ཐོབ་ཅེས་ང་དང་པྲོ་ཕིཊ། པྲོ་ཕིཊ་ཐོབ་ཅེས་པོ་ལ་ཅི་ཟེར་ནོག་ཁེ་ཆེ་ཟེར་ན་ཁེ་བཟང་ཆེན་མོ། ཁོ་ལ་ཐོབ་ཟེར་ན་ཁོ་ཟེར་ན་དེ་ནས་མི་གསུམ་པ་པོ་ལ་ཟེར་ནོག། ང་དང་ཉེ་རང་ཁོ་ཟེར་ཏེ་ཨ་ལེ་ཐརཌ་པར་སན་པོ་ལ་ཁོ་ལ་ཐོབ་ཟེར་ན་ཐོབ་པོ་དེ་བོ་ཡིན་ནོག། ད་དེ་བོ་ཐེ་བ་བྲིས་བཏང་ཟེར་ནོག། གི་ཝང་ཟེར་མཁན་པོ་དེ་ནས་ང་དང་གླང་པོ་ཆེ་དང་དེ་ནས་ང་དང་མི་དང་དེ་ན་ཙོགས་ལ་དེ་ནས་སེམས་ཅན་གླང་གུན་ནི་དེ་ནས་གཟུགས་པོའི་ནང་ཆགས་ཀ་ནས་དེ་ནས་མཁྲིས་པའི་དེ་ནས་ནད་ལ་ཆགས་ཀ་ནས་དེ་ཟུག་དེ་ནས་ཡང་རྫས་ཤིག་གི་གྱུར་འདུག་ཀ་བོ་སྨན་ལ་མ་རིན་ཅན་དེ་ནས་དེ་བོ་ཁྱེར་ཏེ་ན་རིན་ཅན་ཐེར་བ། གི་ཝང་ཟེར་མཁན་པོ་ང་དང་མིའི་གཟུགས་པོའི་ནང་ཡོད་ཀྱག། དེ་ན་ཙོགས་ལ་དེ་ནས་གླང་པོ་ཆེ་གཟུགས་པོའི་ནང་ཡོང་འདུག་ཨ་ལེ། ཡ་ལེ་གུ་གུལ་ཟེར་མཁན་པོ་དེ་ནས་ང་དང་མེ་མེ་བླ་མ་གུན་ནི་སྐུ་རིམ་མཛད་མཛད་ནས་དེ་ནས་གུ་གུལ་དཀར་པོ་དང་གུ་གུལ་ནག་པོ་ཟེར་ཏེ་ཀ་ཞབས་ཀྱུ་གུ་ག་ཞབས་ཀྱུ་གུ་གུ་ལ་གུལ་གུ་གུལ་ཟེར་མཁན་པོ། དེ་ནས་ང་དང་དྲི་མ་ཞིམ་པོ་ཞིག་ཡོང་ར་འོ་དེ་བོ་ཟེར་ཏེ་ནོག་ཡ་ལེ། དེ་ནས་ཀ་འགྲེང་བུ་ཀེ་ས་ར་སར་གེ་སར་ཟེར་མཁན་པོ་ཅི་ཞུ་རུག་ཟེར་ན་ག་ཏོ་གེ་སར་པོ་དེ་ནས་འོ་ཟོ་མེན་ཏོག་གི་ཟེའུ་འབྲུ་ཟེར་འདུག་ག་ལེ། མེན་ཏོག་གི་ཟེའུ་འབྲུ། མེན་ཏོག་གི་ལོ་མ་མན་པ། མེན་ཏོག་གི་དེ་ནས་འདབ་མ་པོ་མན་པ། མེན་ཏོག་གི་འདབ་མའི་དཀྱིལ་ལ་དེ་ནས་ཡང་འོ་ཟུག་ཞིག་ཡོང་མི་འདུག་ལེ། ཆུང་ཆུང་འདི་ཡོང་མི་འདུག། ཀ་བོ་ཁྱེར་ཏེ་ན་ས་བོན་འགྱུར་ར་མི་འདུག། སྟེང་ནས་འོ་དེ་བོ་ལ་གེ་སར་ཟེར་འདུག་ག་ལེ། ཡང་གླིང་གེ་སར་རྒྱལ་པོའང་དེ་ནས་ག་འགྲེང་བུ་གེ་ས་ར་སར་འགྲེང་བུ་དང་ཟེར་འོ་དེ་ཚོ། ག་ན་རོ་གོ་ས་གོ་ས་གོ་ས་ཟེར་ན་ང་དང་གོ་ས་པོས་ཨ་ལེ། གོ་ས་ང་དང་གོ་ས་གོ་ས་ཡོང་མི་འདུག་ལེ། ད་ང་དང་དྲུང་ཡིག་གི་གོ་ས་ཡོང་ནོག། སྲིད་འཛིན་ནི་གོ་ས་ཡོང་ནོག། དེ་ན་སྲིད་བློན་ནི་གོ་ས་དང་དེ་ན་ཙོགས་ལ་དེ་ནས་ང་དང་འོ་ད་ཐོབ་གོ་ས་ཟེར་ཅེས་མ་ན་འོ་དེ་བོ་ནོག། ག་ན་རོ་གོ་ས་གོ་ས་ཡོད་ཟེར་ཏེ་ནོག་ཨ་ལེ། གི་ཝང་གུ་གུལ་གེ་སར་གོ་ས་ཡོད་ཟེར་ཏེ་འོ་དེ་འོ། དེ་ནས་སིལ་ཉན་ཅེས་སི་ཕི་ཡ་ད་ངེ་ཞེ་ཁྱེར་ཏེ་ན་བྲིས་ན་མ་རྒྱལ་ལ་ཅིག་ཅོ་ཅེས་ནོག། དེ་ནས་བྲིས་མ་ཉན་ན་སིལ་བུ་ཀ་ནས་མེད་ངེ་ཞེ་སིལ་ལ་མཛད་ད་ལེ། ད་ཡང་བཞི་ཡེ་དེ་ནས་འོ་ཟོ་སྡེ་པ་དང་པོ་དང་གཉིས་པ་གསུམ་པ་ཚང་ཀ་ལབ་སེ་ཨ་ལེ། དེ་ན་ཙོགས་ལ་ཉི་ཅི་ང་གི་གུ་ཉི་བོ་ལ་དེ་ནས་ཅང་དེ་ནས་ཚིག་ཅིག་ཐོབ་པ་མི་འདུག། དེ་བོ་ས་ཉི་ཟེར་མཁན་པོ་ཅི་ནོག་ཟེར་དང་ངུ་ངུ་ཟེར་ན་ག་ཏོ་ངུ་ཀ་ནས་ངུ་ཀ་ནས་དེ་ནས་ངུ་ཀ་དེ་ནས་ལྷང་ངེ་དེ་ནས་ལྷང་ངེ་ཟེར་ན་ང་འགྲེང་བུ་ངེ་བོ་ལྷང་ངེ་གྱུར་འདུག་ག་ལེ། ལྷང་ངེ་ས་ལ་ངུ་ལང་ལང་ཅིག་ངུ་མཁན་ཅིག་ལྷང་ངེ་རག་པ་ཅི་ནོག། ངོ་བོ་ཟེར་མཁན་པོ་རྣམ་པ་ཟེར་ནོག། ཁོའི་ངོ་བོ་ཅི་ནོག་ཨ་ལེ། མེའི་ངོ་བོ་ཁྱེར་ཏེ་ན་ཅི་ནོག་ཟེར་ན་ཚན་ཏེ་ནོག་པ། གྲང་མོ་མ་ནོག་པ་ལ། མེའི་ངོ་བོ་བོ་ཅི་ནོག་ཟེར་ན་ཚན་ཏེ་གྲང་མོ་མ་ནོག། འོ་ད་ངོ་བོ། ང་ན་རོ་ངོ་བོ། བ་ན་རོ་བོ། ངོ་བོ་གང་། འོ་ད་ཉི་ཉི་ཅི་ངུ་ངུ་ལྷང་ངེ་ངོ་བོ་གང་ཟེར་ཏེ་གི་གུ་ཞབས་ཀྱུ་འགྲེང་བུ་ན་རོ་ཚང་ཀ་ལ་སྦྱར་ཏེ་འོ་དེ་བོ་དེ་ནས་འོ་ཟུག་ཀ་ནས་མེད་དེ་ནས་སིལ་ལ་མཛད་ཅེས་ནོག། ཀ་ས་ཇུ་ལེ།